นะครับ จะเป็นการเคารพธงชาตินะครับ นักกีฬาทั้งหมดกลับหลัง ກະຜົມນາຍພິໄຊ ດາບພິນສີ ນາຍົກເທດສະມົນຕີຕຳບົນກຸດບາກ ຂໍຂອບຄຸນທ່ານເປັນຢ່າງຍິ່ງທີ່ໃຫ້ກຽດເປັນປະທານໃນວັນນີ້. ດ້ວຍເທດສະບານຕຳບົນກຸດບາກ ຮ່ວມກັບຊຸມຊົນໃນເຂດເທດສະບານຕຳບົນກຸດບາກ ໄດ້ກຳນົດການຈັດການແຂ່ງຂັນກິລາຊຸມຊົນສຳພັນປະຈຳປີ 2569 ຂຶ້ນ. ມີວັດຖຸປະສົງຂອງການຈັດງານເພື່ອເຊື່ອມສຳພັນທະໄມຕີລະຫວ່າງຊຸມຊົນ, ເປັນການສົ່ງເສີມໃຫ້ເດັກ ແລະ ເຍົາວະຊົນ, ປະຊາຊົນທົ່ວໄປໄດ້ອອກກຳລັງກາຍໂດຍການຫຼິ້ນກິລາແຂ່ງໃນຊຸມຊົນ. ປະມານໃນການຈັດການແຂ່ງຂັນກິລາຄັ້ງນີ້ໄວ້ຈຳນວນ 80,000 ບາດ. ໂດຍໄດ້ນຳມາເປັນຄ່າໃຊ້ຈ່າຍໃນການດຳເນີນການຈັດງານ ຄືຄ່າເງິນລາງວັນ, ຄ່າຖ້ວຍລາງວັນ, ຄ່າວົງດຸລິຍາງ, ຄ່າອຸປະກອນກິລາ, ຄ່າຕອບແທນຄະນະກຳມະການຕັດສິນ, ຄ່າຈັດທຳປ້າຍໂຄງການ, ຄ່າຮັບຮອງແຂກໃນພິທີເປີດ ແລະ ປິດ. ຟຸດບອນເຈັດຄົນ ລຸ້ນປະຊາຊົນທົ່ວໄປ, ລຸ້ນປະສົມອາຍຸໄມ່ເກີນ 12 ປີ, ລຸ້ນອະນຸບານໄມ່ເກີນ 6 ປີ, ວອລເລບອນຍິງ, ຕະກ້ໍຊາຍ. ທ່ານ ຕາມທີ່ທ່ານພິໄຊ ດາບພິນສີ ນາຍົກເທດສະມົນຕີຕຳບົນກຸດບາກ ໄດ້ກ່າວລາຍງານນັ້ນ, ດິฉัນມີຄວາມພູມໃຈ ແລະ ຍິນດີເປັນຢ່າງຍິ່ງ ທີ່ພີ່ນ້ອງຊາວເທດສະບານຕຳບົນກຸດບາກ ໄດ້ເລັງເຫັນຄວາມສຳຄັນຂອງການຫຼິ້ນກິລາ, ສົ່ງເສີມໃຫ້ເດັກເຍົາວະຊົນ ແລະ ປະຊາຊົນທົ່ວໄປ ຫັນມາສົນໃຈການອອກກຳລັງກາຍໂດຍການຫຼິ້ນກິລາມາກຂຶ້ນ. ກິລາຊຸມຊົນສຳພັນເປັນກິດຈະກຳທີ່ມີຄຸນຄ່າມາກ, ໄມ່ໃຊ່ພຽງເພື່ອຄວາມສະໜຸກສະໜານເທົ່ານັ້ນ, ແຕ່ຍັງເປັນເວທີສຳຄັນທີ່ສົ່ງເສີມຊຸມຊົນໄດ້ສະແດງອອກເຖິງຄວາມສາມາດ, ຄວາມກ້າຫານ, ຄວາມເສຍສະຫຼະ ແລະ ຄວາມສາມັກຄີ. ເປັນໂອກາດອັນທີ່ດີທີ່ເດັກ ແລະ ເຍົາວະຊົນຈະໄດ້ຮຽນຮູ້ການທຳງານເປັນທີມ, ການເຄົາລົບກະຕິກາ, ໃຫ້ຮູ້ຈັກແພ້ທີ່ເປັນຊະນະຢ່າງມີກຽດ, ຊຶ່ງລ້ວນເປັນຄຸນລັກສະນະທີ່ສຳຄັນຂອງພົນລະເມືອງດີໃນສັງຄົມ.